ສະບາຍດີທຸກຄົນ, ມື້ນີ້ກໍພາກັນມາແຈກຂອງໃຫ້ເດັກໆຄືເກົ່າເນາະ ຢູ່ທີ່ແຄມຄົນງານ. ນີ້ ມື້ນີ້ພາກັນເອົາມາໃຫ້ຫຼາຍຢ່າງຢູ່ເນາະ, ມາກັບພໍ່ໃຫຍ່ປາກົດ. ແບ່ງກັນເດີ ແບ່ງກັນເດີ. ນີ້ ນີ້ ໃຫ້ເດັກໆໜ້ອຍ. ນີ້ ມາເລັວໆຄັບ ເດັກໆ ມາເອົາຂອງຫຼິ້ນເລີຍ. ມາເອົາຂອງຫຼິ້ນເລີຍ ມາແບ່ງກັນ ແບ່ງກັນ ແບ່ງກັນ. ນີ້ເນາະ ມື້ນີ້ຫຼັງເລີກງານເນາະ ກໍໄດ້ຂອງຫຼິ້ນມາ ເຮົາກໍເລີຍວ່າເອົາມາໃຫ້ເດັກນ້ອຍທີ່ຢູ່ແຄມຄົນງານເນາະ ມາແບ່ງກັນສອງຄົນກັບພໍ່ໃຫຍ່ປາກົດ. ນີ້ ຕອນນີ້ກໍເດັກນ້ອຍກໍທະຍອຍເນາະ ທະຍອຍມາແລ້ວ ມາເອົາຂອງຫຼິ້ນ. ໄປເບິ່ງກັນເນາະ. ນີ້ ມາແລ້ວ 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 ເດັກນ້ອຍມາເອົາຂອງຫຼິ້ນແລ້ວ. ນີ້ ຄັບ ເອົາ ລຽກມາເລີຍ ລຽກມາເລີຍ. ນີ້ເດ້ ເອົາໃຫ້ ເອົາໃຫ້ລາວ. ນີ້ ນີ້ ເອົາໃຫ້ຍາຍລາວ. ວັນໄຫນຖ້າມີຂອງຫຼາຍອີກກໍຈະເອົາມາໃຫ້ອີກຄັບ. ຂອບຄຸນຄ່ະ. ຄັບ ແບ່ງກັນໄປ. ດຽວລໍ ລໍ ຊ່າງມາບໍ່ ຫຼືວ່າລໍອັນນັ້ນເດັກໆມາ. ປົກກະຕິເດັກໆນີ້ຊິຫຼາຍເນາະ ປົກກະຕິເດັກນ້ອຍຊິຫຼາຍ ແຕ່ຕອນນີ້ນີ້ຍັງບໍ່ທັນມາ. ມາເລັວ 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 ມາເອົາຂອງເລັວ ມາເອົາຂອງເລັວໆ. ບັນຍາກາດຍາມແລງໆເນາະ ຫຼັງເລີກງານ ແຄມຄົນງານຢູ່ນີ້ກະຊິຫຼາຍຄອບຄົວເຕີບເນາະ ທີ່ມາຢູ່ໃນນີ້. ຮະ ບໍ່ໄດ້ຖາມ ມາ ຈະເບິ່ງນະ ມາຕາມຂ້ອຍອີກ ຄືບໍ່ໄປເບິ່ງແຫຼະ ຄືມາຕາມຂ້ອຍອີກ. ນີ້ເນາະ ປ້າ ເປັນຕາໜ້າຮັກເລີຍ. ສົ່ງໂດນເລີຍ ຂ້ອຍເປັນຢາ ເຈົ້າກໍຕາຍ ມັນບໍ່ໄດ້ຈະສົ່ງໂດນຕິ ຄລິບຂ້ອຍນີ້. ໂດນເລີຍ. ນີ້ເນາະ ຄວາມສຸກເລັກໆນ້ອຍໆທີ່ມີຕໍ່ເດັກໆ. ນີ້ ພໍ່ໃຫຍ່ປາກົດເພິ່ນກໍມີຄວາມສຸກເດ້ນີ້ ທີ່ເອົາຂອງມາໃຫ້ ດີກວ່າເອົາໄປຖິ້ມຫັ້ນນະນີ້ນະ. ເຫັນແລ້ວກໍມີຄວາມສຸກເນາະ ມີຄວາມສຸກທີ່ເດັກໆເພິ່ນໄດ້ຂອງຫຼິ້ນ. ໄປ ກັບສຳລັບຄລິບນີ້ກໍຈົບໄວ້ສ່ຳນີ້ນະພີ່ນ້ອງ, ດຽວເຈີກັນໃໝ່ຄລິບໜ້າເນາະ.